ܚܙܝܢ̈ܐ ܚܒܝܒ̈ܐ، ܡܢܕܪܫ ܥܡܘܟܘܢ ܝܘܚ ܗܠܐ ܓܘ ܦܢܝܬܐ ܕܒܪܘܪ ܐܬܘܪܝܬܐ ܝܘܚ، ܓܘ ܡܬܐ ܫܡܗ ܕܝܪܫܟܐ. ܘܗܕܝܐ ܬܝܒܐ ܝܘܢ ܥܡ ܡܝܩܪܐ ܣܡܝܠ ܝܘܢܢ ܡܢ ܕܐܝܐ ܡܬܐ. ܩܕܡܝܬܐ ܒܬ ܛܠܒܢ ܡܢ ܡܝܩܪܐ ܣܡܝܠ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܒܘܬ ܓܢܗ ܕܝܗ، ܒܘܬ ܒܝܬܘܬܐ ܕܝܗ، ܫܪܫܐ ܐܨܠܐ ܡܐܝܟܐ ܝܠܗ، ܘܚܕܟܡܐ ܒܘܬ ܕܐܝܐ ܡܬܐ، ܘܡܢ ܒܬܪ ܗܕܟ ܒܬ ܐܙܠܚ ܒܘܩܪ̈ܐ ܐܚܪ̈ܢܐ ܕܐܟܝ ܝܠܗ ܚܝܘܬܐ ܐܟܐ، ܡܢ ܓܒܐ ܕܙܪܥܘܬܐ، ܡܢ ܓܒܐ ܕܩܢܝܢ̈ܐ ܘܗܕܟܐ ܡܢܕܝܢ̈ܐ. ܪܒܐ، ܐܢ ܪܒܐ ܐܬܘܪ̈ܝܐ ܕܝܢ ܕܠܐܟܐ، ܠܐ ܚܝܝ ܠܐܟܐ ܟܠܗ ܫܢܬܐ، ܝܐ ܐܝܬܢ ܒܬܘ̈ܬܐ ܒܣ ܐܝܬܢ ܫܘܠܢ̈ܐ ܓܘ ܡܕܝܢܬܐ ܓܘܪ̈ܐ. ܒܚܘܫܒܝ ܐܚܘܢܢ ܣܡܝܠ ܗܪ ܚܝܢܐ ܕܐܝܐ ܡܬܐ، ܐܦ ܣܬܘܐ ܠܐܟܐ ܗܘܝܬܘܢ، ܠܐ؟ ܐܢܐ ܗܪ ܩܝܛܐ ܘܣܬܘܐ ܠܐܟܐ ܝܘܢ. ܐܘܟܝ. ܗܕܝܐ ܒܬ ܡܫܪܚ ܩܕܡܝܬܐ ܕܝܗܒܬ ܠܢ ܡܕܥܢܘܬܐ ܒܘܬ ܓܢܘܟ، ܒܘܬ ܒܝܬܘܬܘܟܘܢ، ܘܚܕܟܡܐ ܒܘܬ ܕܐܝܐ ܡܬܐ. ܐܢܐ ܒܫܝܢܐ. ܡܢܕܝ ܩܕܡܝܐ ܒܫܝܢܐ ܐܬܐ ܠܘܟܘܢ ܬܡܐ ܗܠ ܐܟܐ. ܒܫܝܢܐ ܐܬܐ ܠܘܟܘܢ. ܘܐܚܪܢܐ ܐܚܢܝ، ܐܢܐ ܐܢܫܐ ܕܐܝܐ ܡܬܐ ܝܘܢ، ܡܬܐ ܕܝܪܫܟܐ. ܐܢܐ ܗܪ ܒܩܝܛܐ ܘܣܬܘܐ ܐܟܐ ܝܘܢ دائما، ܠܐ ܨܠܢ. ܐܠܐ ܚܕ ܫܘܠܐ ܕܗܘܐ ضروري ܢܦܠ ܩܡܝ ܝܢ ܨܠܢ ܠܕܗܘ. ܐܢ ܠܐ ܒܣܡܐ ܠܝ، ܐܝܬ ܠܝ ܒܝܬܐ ܘܒܢܘܢ̈ܝ ܘܬܡܐ ܒܣ ܠܐ ܒܣܡܐ ܠܝ، ܒܓܪܝ ܣܩܕܢ ܡܢ ܚܡܐ ܘܡܢ ܐܝܐ ܝܠܝܦܢ، ܠܐ ܗܘܐ ܐܟܐ طبيعي ܗܘܐ ܒܣܝܡ. ܘܒܝܬܘܬܢ ܐܚܢܝ ܒܝܬ ܒܝܚܢܝܣ ܝܘܚ، ܘܓܚ ܒܥܒܕܝܫܘܥ ܐܡܪܝ ܠܗ، ܒܝܬܘܬ ܒܝܚܢܝܣ. ܘدائما ܝܥܢܝ ܐܚܢܝ ܗܪ ܐܟܐ ܝܘܚ ܘܚܝܘܬܢ، ܝܥܢܝ تقريبا ܨܦܝܝ ܝܠܗ، ܒܣܝܡܬܐ، ܝܥܢܝ ܒܣܡܐ ܠܢ ܐܟܐ. ܐܚܘܢܐ ܣܡܝܠ، ܡܚܕܘܢ ܫܡܝܥܐ ܟܡܐ ܓܗ̈ܐ ܐܢܫ̈ܐ ܕܐܝܐ ܦܢܝܬܐ، ܐܬܘܪ̈ܝܐ ܕܐܝܐ ܦܢܝܬܐ ܥܪܝܩܐ ܝܢܐ ܡܢ ܡܚܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܘܐܝ ܡܚܝܬܐ ܐܚܪܝܬܐ ܒܙܒܢܐ ܕܨܕܡ ܓܘ ܐܫܬܝ̈ܐ ܩܕ ܥܪܩܢܐ ܕܗܘܝ ܗܘܐ ܬܠܬܐ ܚܕ ܡܬܘܬ̈ܐ ܠܐܟܐ. ܒܣ ܐܚܬܘܢ ܗܪ ܐܨܠܘܟܘܢ ܗܪ ܡܐܝܐ ܕܘܟܬܐ ܝܠܗ ܝܢ ܡܢ ܕܘܟܢ̈ܐ ܐܚܪ̈ܢܐ ܕܗܟܪܝ ܘܐܬܝܬܘܢ ܬܝܒܐ ܠܐܟܐ؟ ܒܠܐ ܐܚܪܢܐ ܕܐܟܝ ܕܐܡܪܝ ܝܥܢܝ ܒܒܘ̈ܬܢ، ܝܥܢܝ ܡܬܢܝ ܗܘܘ، ܣܒܘ̈ܬܢ ܡܬܢܝ ܗܘܘ. ܐܡܪܝ ܐܚܢܝ تقريبا ܝܥܢܝ ܡܢ ܐܫܝܬܐ ܐܬܝܐ ܠܐܟܐ، ܬܝܒܐ ܠܐܟܐ. ܘܠܐ ܝܕܥܝܬܘܢ ܒܐܝܡܝ ܫܢܬܐ، ܒܐܝܡܝ ܠܐ ܝܕܥܢ ܒܠܐ، ܠܢ ܒܘܩܪܐ ܒܘܬ ܗܕܟ. ܝܥܢܝ، ܝܥܢܝ ܡܢ قديم، ܡܢ ܓܠܕܐ ܐܬܝܚ ܐܫܝܬܐ، ܐܬܝܚ ܬܝܒܚ ܓܘ ܕܐܘ ܐܬܪܐ ܘܦܝܫܚ ܠܐܟܐ. ܗܪ ܦܝܫܚ ܠܐܟܐ ܓܘ ܕܐܘ ܐܬܪܐ ܘܗܠ ܕܝܗ. ܘܪܒܐ ܓܗ̈ܐ ܒܪܝܐ ܝܠܗ ܦܠܫ̈ܐ ܘܒܪܝܐ ܝܠܗ ܡܢܕܝܢ̈ܐ، ܒܪܝܐ ܫܘܚܠܦ̈ܐ ܘܥܪܝܩܐ ܝܘܚ مثلا ܘܙܝܠܐ ܝܘܚ ܘܐܬܝܚ ܗܪ ܙܐ تقريبا ܠܡܬܢܝ. ܗܩ ܕܝܪܚ ܙܐ ܡܚܝܬܐ ܠܐܝ ܡܬܐ ܕܝܢ، ܗܐ ܒܠܐ. ܗܐ. ܘܡܐ ܡܕܥܢܘܬܐ ܒܝܗܒܬܢ ܒܘܬ ܕܐܝܐ ܡܬܐ ܐܟܐ؟ ܝܥܢܝ ܚܝܘܬܘܟܘܢ ܒܢܝܬܐ ܝܠܗ ܠܙܪܥܘܬܐ، ܩܢܝܬܐ ܕܩܢܝܢ̈ܐ، ܡܘܕܝ؟ ܚܝܘܬܢ ܒܢܝܬܐ، ܝܥܢܝ ܐܚܢܝ ܚܝܘܬܢ ܒܘܬ ܙܪܥܘܬܐ، ܙܪܥܘܬܐ ܠܝܬ ܠܢ ܒܣ ܡܚܚ ܕܪܘܒܪ، ܝܥܢܝ ܚܒܘܫ̈ܐ. ܚܒܘܫ̈ܐ. ܙܪܥܘܬܢ ܟܠܗ ܚܒܘܫ̈ܐ، ܡܠܟ ܕܝܢ ܟܠܗ ܡܚܚ ܚܒܘܫ̈ܐ. ܒܣ ܚܒܘܫ̈ܐ ܙܐ ܐܢܐ تقريبا ܐܢܐ 4، 5 ܫܢ̈ܐ ܚܪܒܐ ܝܠܗ، ܠܐ ܚܙܝ ܟܘ ܡܢܕܝ ܡܢܗ، ܟܘ ܦܝܕܐ ܠܝܬ ܒܗ ܒܠܐ. ܩܡܬܐ ܨܦܝܝ ܗܘܐ، ܒܣ ܕܝܗ ܠܐ. ܘܐܝܬ ܠܘܟܘܢ ܐܝܠܢ̈ܐ ܐܚܪ̈ܢܐ ܕܠܐ ܚܒܘܫ̈ܐ؟ ܐܝܬ ܠܢ. ܩܐ ܒܝܬܐ، ܠܐ ܩܐ ܙܒܢܬܐ، ܐܝܬ ܠܘܟܘܢ؟ ܐܝܬ ܠܢ، ܐܝܬ ܠܢ. ܡܘܕ ܦܐܪ̈ܐ، ܡܘܕ ܦܨܠܐ، ܐܝܬ ܠܢ، ܐܝܬ ܠܢ ܗܠܘܟܐ، ܐܝܬ ܠܢ ܐܢܓܨܐ، ܐܝܬ ܠܢ ܣܦܪܓܠܝ، ܐܝܬ ܠܢ ܚܘܚܐ، ܐܝܬ ܠܢ ܡܫܡܫܐ. ܟܠ ܚܕ ܡܢܕܝ، ܟܠ نوع ܕܪܘܒܪ ܐܝܬ ܠܢ، ܦܝܟܐ ܐܝܬ ܠܢ. ܘܐܢܝ ܦܐܪ̈ܐ ܐܚܪ̈ܢܐ، ܐܢܝ ܟܠܗ ܓܘܓܐ ܝܠܗ ܫܘܠܐ، ܐܝܢܐ ܩܡܘܕܝ ܚܒܘܫ̈ܐ ܒܚܪܒܐ ܝܢܐ؟ ܠܐ ܝܕܥ ܠܘܟܘܢ ܡܘܕܝ ܝܠܗ ܥܠܬܐ، ܣܒܒ ܡܐ ܝܠܗ؟ ܐܢܐ ܚܪܒܐ ܗܘܠܗ ܡܘܬ ܩܪܨܐ، ܡܘܬ ܗܘܐ. ܗܘܐ ܣܝܐ ܩܪܝܪܐ، مثلا ܒܗܪ، ܦܩܚܐ ܓܠܕܐ ܕܪܘܒܪ ܦܩܚ. ܐܝܟ ܕܝܠܗ ܦܩܚܐ، ܒܬܪ ܕܐܟܝ ܣܝܐ ܩܪܨܐ، ܣܝܐ ܠܗ ܬܠܓܐ، ܣܝܐ ܡܛܪܣܐ، ܚܪܒܐ ܗܘܠܗ. ܡܫܡܫܐ ܣܡܪܐ، ܡܫܡܫܐ ܩܕܡܝܐ ܚܪܒܝ، ܫܐܕܐ ܚܪܒܝ، ܚܒܘܫ̈ܐ ܫܝ ܚܪܒܝ، ܗܕܟܐ. ܝܥܢܝ ܐܢ ܗܘܐ ܒܗܪ ܨܦܝܝ مثلا، ܓܘ ܨܦܝܝ، ܠܐ ܩܝܡܐ ܩܪܨܐ، ܠܐ ܚܪܒܝ. ܒܣ ܗܘܐ ܘܩܪܨܐ ܘܡܚܪܘܒܐ ܠܗܝ ܕܪܘܒܪ ܕܝܢ. ܘܡܢ ܓܒܐ ܕܩܢܝܢ̈ܐ، ܬܘܪ̈ܝܬܐ، ܥܪ̈ܒܐ، ܐܝܬ ܠܘܟܘܢ ܡܢܕܝ ܠܐܟܐ؟ ܩܢܝܢ̈ܐ ܙܐ ܩܢܚ، مثلا ܐܘ ܕܒܥܐ ܩܢܐ ܬܘܪ̈ܝܬܐ ܩܢܐ ܬܘܪ̈ܝܬܐ، ܐܘ ܕܒܥܐ ܥܪ̈ܒܐ ܡܚܡܐ ܥܪ̈ܒܐ. مثلا ܕܝܢ ܐܝܬ ܠܝ ܥܪ̈ܒܐ، ܝܥܢܝ ܕܐܟ قدر، ܝܥܢܝ ܠܐ ܪܒܐ ܩܢܚ. ܩܝܕܐ ܬܐ ܚܛܪ ܐܝܟܠܐ ܘܡܣܘ ܡܢ ܡܢܕܝܢ̈ܐ، ܩܢܚ ܥܪ̈ܒܐ. ܘܐܢܝ ܥܪ̈ܒܐ ܐܝܟܐ ܝܐܙܠܝ ܪܥܝ، ܡܪܓܐ ܩܘܪܒܐ ܠܘܟܘܢ، ܕܘܟܐ ܩܘܪܒܐ ܠܘܟܘܢ ܢܒܠܘܬܘܢ ܝܢ ܗܪ ܫܒܩܘܬܘܢ ܒܚܕ ܫܘܦܐ؟ ܠܐ، ܐܝ ܢܒܠܚ ܠܗ ܡܪܚ ܠܗ. ܝܐܙܠܝ ܠܛܘܪܐ مثلا. ܝܐܙܠܝ ܠܛܘܪܐ ܪܥܝܐ، ܘܝܐܬܝ ܥܨܪܬܐ ܘܕܪܚ ܠܗ ܐܝܟܠܐ ܘܡܣܝ ܘܒܠܐ ܠܗ. ܗܕܟܐ. ܝܥܢܝ ܩܕܡܬܐ ܝܙܠܝ ܗܐ، ܘܐܣܪܬܐ ܕܝܪܐ، ܗܐ. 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 ܘܐܝܬ ܐܢܫ̈ܐ ܐܚܪ̈ܢܐ ܕܐܝܬܢ ܬܘܪ̈ܝܬܐ ܠܐܟܐ؟ ܒܩܪܐ؟ ܗܐ، ܝܙܓܢ، مثلا، ܐܚܢܝ ܡܬܢܝ ܬܪܝ ܩܣܡ̈ܐ ܝܠܗ. ܚܕ ܩܣܡ ܩܘܪܙܝܐ ܝܠܗ، ܚܕ ܩܣܡ ܣܘܪܝܐ ܝܠܗ. ܐܚܢܝ ܣܘܪܝܐ ܠܐ ܝܙܓܢ ܐܢܫ̈ܐ ܟܝܡܝ، ܠܐ ܟܠܝ ܐܚܢܝ. ܨܠܝ ܓܘ ܕܗܘܟ، مثلا، ܨܠܝ ܒܫܝܪܝ، ܒܣ ܐܢܐ ܝܘܢ ܐܚܢܝ ܘܒܪܬܡܝ ܝܗܒܠ ܐܚܢܝ، ܚܕ ܬܪܝ ܐܢܫ̈ܐ ܦܝܫܚ ܐܚܢܝ. ܐܝܢܐ ܢܘܩܙܐ ܕܪܫܟܐ، مثلا، ܐܝܬ ܠܗ ܥܪ̈ܒܐ ܘܐܝܬ ܠܗ ܬܘܪ̈ܝܬܐ ܫܝ ܪܒܐ. ܐܢܝ ܐܝܬ ܠܗ ܒܩܪܐ ܘܝܙܠ ܒܩܪܐ ܘܝܙܠ. ܐܢܝ ܐܢܫ̈ܐ ܪܒܐ. ܕܘܟܬܐ ܕܐܟܝ، ܩܡܘܕܝ ܒܠܚܡܐ ܒܨܦܝܝ ܩܐ ܒܩܪܐ ܝܢ ܩܐ ܥܪ̈ܒܐ؟ ܒܠܐ ܬܐ ܬܪܬܢܐ تقريبا ܨܦܝܝ ܝܠܗ، ܗܐ. ܬܐ ܒܩܪܐ ܘܬܐ ܥܪ̈ܒܐ ܙܐ، ܗܪ ܬܪܬܢܐ ܨܦܝܝ ܝܠܗ. ܘܡܢ ܓܒܐ ܕܡܢܕܝܢ̈ܐ ܐܚܪ̈ܢܐ، ܕܒܫ̈ܐ ܡܢܕܝ ܐܝܬ ܠܘܟܘܢ ܠܐܟܐ؟ ܕܒܫ̈ܐ، ܠܐ، ܕܒܫ̈ܐ ܐܝܟܐ ܩܕܡܐ ܝܗܒܝ ܗܘܐ ܐܢܐ، ܩܢܘܢ ܕܒܫ̈ܐ ܙܐ. ܒܣ ܡܝܬܐ ܗܘܐ ܠܗ. ܦܝܫܐ 30 ܪ̈ܝܫܐ، 40 ܪ̈ܝܫܐ ܕܒܫܝܬܐ، ܝܥܢܝ، ܘܡܝܬܐ ܗܘܐ ܠܗ. ܗܐ، ܡܝܬܐ ܗܘܐ ܠܗ ܠܐ ܡܢ ܕܪܡܢܢ̈ܐ ܝܠܗ، ܠܐ ܡܢ ܡܘܕܝ، ܣܒܒ ܐܝܓܗ ܩܕܡܝܐ، ܐܘ ܕܪܘ ܒܪܢܚܐ ܒܘܫ ܟܠܗ ܡܚܐ ܗܘܐ ܕܪܡܢܐ، ܡܪܝ ܣܝܘܐ ܕܪܡܢܐ، ܠܐ ܡܨܝ ܕܪܡܢܐ، ܡܚܝܐ ܠܗ ܟܪܡܟ ܣܒܒ ܚܕ ܒܘܫ ܠܐ ܨܘܒܝܢ. ܐܝܬ ܡܚܐ ܠܗ ܕܪܡܢܐ، ܕܒܫ̈ܐ ܙܐ ܡܝܬܐ ܗܘܐ ܠܗ. ܝܬܐ ܠܦܚܐ، ܝܬܐ ܠܕܪܘ ܒܪܝܬܝ، ܡܝܬܐ ܗܘܐ ܠܗ. ܗܐ، ܠܐ ܝܠܗ ܚܝܐ. ܣܒܒ ܐܝܬ ܠܘܟܘܢ ܪܒܐ ܘܪܕܐ ܠܐܟܐ. ܗܐ، ܘܪܕܐ ܝܙܓܢ ܦܪܝܐ، ܡܝܐ، ܩܪܝܪܐ، ܡܢܕܝ، ܟܠ ܡܢܕܝ ܝܙܓܢ. ܒܣ ܐܝܐ ܡܪܝܣܐ ܕܪܡܢܐ ܡܚܝܐ ܡܝܬܐ ܗܘܐ ܠܗ. ܗܐ. ܘܡܐ ܐܚܪܢܐ ܡܕܬܢ ܒܘܬ ܕܐܝܐ ܡܬܐ، ܐܢܫ̈ܐ ܕܠܐ ܝܕܥܝ ܒܠܐ، ܡܬܢ، ܒܘܬ ܒܪܘܐ. ܗܐ. ܝܥܢܝ، ܡܢܕܝ ܩܕܡܝܐ، ܒܪܘܪ ܪܒܐ ܒܣܝܡܬܐ ܝܠܗ. ܒܪܘܪ ܒܣܝܡܬܐ ܝܠܗ، ܗܪ ܕܘܩܐ ܕܝ مثلا، ܟܡܐ ܕܝܠܗ ܐܝ ܡܫܪܐ ܕܝܢ ܒܪܘܪ ܝܡܝ ܗܪ، ܗܠ ܨܠܐ ܠܡܪܙܘܐ. ܟܠܗ ܡܬܐ ܣܘܪܝܐ ܝܗܘܐ. ܟܠܗ ܡܬܐ ܣܘܪܝܐ ܝܗܘܐ ܒܣܝܡܐ ܝܗܘܐ. ܝܥܢܝ ܗܘܐ ܒܣܝܡܐ ܝܠܗ ܘܓܘ ܒܣܝܡܐ ܝܠܗ ܘܠܐ ܝܠܗ ܚܡܐ مثلا. ܘܝܥܢܝ ܡܝܐ ܨܦܝܐ ܝܠܗ، ܟܠ ܚܕ ܡܢܕܝ ܪܒܐ ܒܣܝܡܐ ܐܬܪܗ. ܡܬܢ ܫܝ ܪܒܐ ܒܣܝܡܬܐ ܝܠܗ. ܕܪܘܒܪ ܝܠܗ، ܟܠܗ ܕܪܘܒܪ ܝܠܗ ܘܟܠ أشكال وأنواع. مثلا ܓܘܙܐ ܝܙܓܢ، ܣܦܪܓܠ ܝܙܓܢ، ܗܠܘܟܐ ܝܙܓܢ، ܐܢܓܣܐ ܝܙܓܢ، ܚܘܚܐ، ܚܒܘܫܐ، ܟܠ ܚܕ ܡܢܕܝ. ܝܥܢܝ ܪܒܐ ܒܣܝܡܬܐ ܝܠܗ. ܗܐ. ܘܐܟܐ ܓܘ ܕܪܬܘܟܘܢ ܙܪܝܥܬܘܢ ܡܢܕܝ؟ ܝܥܢܝ ܕܘܟܬܐ ܕܙܪܥܬܐ ܕܚܒܘܫܐ ܪܚܩܐ ܝܠܗ ܡܢ ܒܝܬܐ ܝܢ ܗܪ ܠܐܟܐ ܝܠܗ ܓܘ ܒܝܬܐ؟ ܠܐ، ܠܐ، ܗܪ ܝܙܓܢ، ܗܪ ܩܘܪܒ ܒܝܬܐ ܝܙܓܢ ܪܚܩܐ. ܗܐ، ܐܟܐ. ܐܟܐ ܓܘ ܕܪܬܘܟܘܢ ܡܘܕܝ ܐܝܠܢ̈ܐ ܐܝܬ ܠܘܟܘܢ؟ ܐܟܐ ܓܘ ܕܪܬܐ مثلا ܐܝ ܓܘܙܠܬܐ ܝܠܗ ܘܣܦܪܓܠ ܝܠܗ. ܘܐܟܐ ܐܢܐ ܕܠܝܬܐ ܝܠܗ، ܕܠܝܬܐ ܕܝܢ ܐܟܐ ܒܬܪ ܒܝܬܐ ܟܠܗ ܚܒܘܫܐ ܗܕ ܨܠܬ ܡܐ ܟܘܦ. ܘܐܝܬ ܠܝ ܕܘܟܢ̈ܐ ܐܚܪ̈ܢܐ، ܝܥܢܝ، ܚܢܫܝ ܒܪܚܩܐ ܡܢ ܒܝܬܐ، ܚܩܠܬܐ ܓܘܪܐ ܪܒܐ. ܐܦ ܐܢܝ ܟܠܗ ܚܒܘܫܐ ܝܠܗ. ܗܐ. ܘܟܬܝ̈ܐ ܘܛܝܪ̈ܐ ܐܚܪ̈ܢܐ؟ ܟܬܝ̈ܐ ܙܐ ܘܕ ܒܥܝ ܡܚܡܐ، مثلا، ܡܨܐ، ܡܚܡܐ، ܟܬܝ̈ܐ. ܐܦ ܐܢܝ ܐܝܬ ܠܝ ܚܕ ܐܫܬܐ ܫܒܥܐ ܪ̈ܝܫܐ ܟܬܝ̈ܐ. ܒܣ ܐܢܝ ܫܘܠܐ ܣܢܝܐ ܝܢܐ ܟܬܝ̈ܐ، ܠܐ ܝܠܗ ܡܟܟܚܢܐ. ܠܐ، ܟܬܝ̈ܐ مثلا ܒܣ ܕܪܚܐ ܝܚܠ ܗܘܝܐ. ܫܘܠܐ ܣܢܝܐ ܝܠܗ. ܗܐ. ܗܐ. ܘܡܢܕܝ ܐܚܪܢܐ ܕܠܐ ܕܐܢܝ، ܝܥܢܝ ܐܢܝ ܡܢܕܝܢ̈ܐ ܡܠܝܢ̈ܐ ܝܢܐ، ܕܐܢܫܐ ܡܨܐ ܕܚܝܐ ܓܘ ܡܬܐ، ܝܥܢܝ ܡܐ ܝܠܗ ܣܒܒ ܐܢܫ̈ܐ ܡܫܢܘܝܐ ܝܢܐ ܡܬܐ ܚܫܐ ܠܡܕܝܢܬܐ؟ ܐܢ ܐܝܬ ܗܕܟܐ، ܗܐ، ܐܪܥܬܐ ܫܡܝܢܐ ܡܚ ܐܟܐ، ܐܝܬ ܡܝܐ، ܗܐ، ܐܝܬ ܙܪܘܬܐ، ܐܝܬ ܡܝܟܘܬܐ ܬܩܢܝܢ̈ܐ ܘܟܠ ܡܢܕܝ. ܠܐ ܝܠܗ، ܝܥܢܝ ܐܢܝ ܡܠܝܢ̈ܐ ܝܢܐ ܩܕ ܡܨܐ ܐܢܫܐ ܕܚܝܐ. ܠܐ ܝܠܗ ܣܢܝܩܐ ܒܠܐ، ܝܙܡ ܛܘ، ܝܥܢܝ، ܐܢ ܗܘܐ ܡܚ ܩܡܬܐ ܨܦܝܝ ܡܠܝܢܐ ܝܗܘܐ، ܒܣ ܒܝ ܚܪܬܐ ܠܐ ܝܠܗ ܣܝܐ مثلا. ܠܐ ܝܠܗ ܣܝܐ. ܡܘܕܝ ܝܠܗ ܠܐ ܝܥܢܝ ܚܒܘܫܐ ܚܪܒܐ ܗܘܠܗ ܠܐ ܚܫܚܐ ܠܗ ܫܘ ܡܢܕܝ ܒܝܗ. مثلا ܐܢ ܠܐ ܚܪܒܝ ܗܘܐ، ܝܥܢܝ ܒܟܝܡܐ 2-3 ܡܠܝܘܢ ܫܩܠ ܗܘܐ ܙܘܙ̈ܐ ܒܝܗ. ܒܣ ܝܥܢܝ ܒܟܝܡܐ. ܒܣ ܐܢ 45 ܫܢ̈ܐ ܘܠܐ ܚܕ ܦܠܣܐ ܠܐ ܫܩܠ ܒܝܗ. ܝܥܢܝ ܡܢ ܗܕܟܐ ܐܢܫ̈ܐ ܫܚܢܫܝ ܨܝܐ ܟܘܦܐ مثلا ܛܝܐ ܠܗ ܫܘܠܢ̈ܐ ܦܠܚܐ ܠܗ ܠܐ ܫܝܟܠܐ ܠܗ ܚܢ. ܘܠܝܬܘܢ ܓܪܘܒܐ ܙܪܥܐ ܚܕ ܡܢܕܝ ܐܚܪܢܐ ܡܢ ܓܒ ܚܒܘܫܐ، ܚܙܝܬܘܢ ܠܚܡܐ؟ ܒܠܐ، ܘܠܐ ܓܪܘܒܐ ܝܥܢܝ ܚܕ ܟܡܐ ܐܢܫ̈ܐ ܘܠܐ ܡܚܝܐ ܓܘܙܢ̈ܐ. ܓܘܙܢ̈ܐ ܠܐ ܡܢ ܕܐܟܐ عادي، ܡܢ، مثلا ܡܢ ܟܘܦܐ ܡܢ ܕܠܐ ܦܐܫ ܩܝܣܝܐ ܪܒܐ ܩܪܢܐ ܓܘܪܐ. ܡܚܝܐ ܠܗ ܡܢܝ، ܚܕ ܟܡܐ ܡܚܝܐ ܡܢܝ، ܚܕ ܟܡܐ ܡܚܝܐ ܠܗ ܡܘܕܝ ܫܡܐ ܐܢܓܣܐ، ܚܕ ܟܡܐ ܗܕܟܐ ܡܢ ܡܢܕܝܢ̈ܐ. ܗܐ. ܒܣܝܡܐ ܪܒܐ. ܒܣܝܡܐ. ܡܕܥܢܘܬܐ. ܒܫܝܢܐ. ܡܐ ܐܚܪܢܐ ܐܝܬ ܠܘܟܘܢ ܕܐܡܪܝܬܘܢ ܠܢ ܡܕܘܬܘܢ ܩܐ ܒܠܐ ܐܚܪܢܐ ܐܢܫ̈ܢ ܓܘ ܟܠܗ ܕܘܢܝܐ، ܣܒܒ ܐܚܢܝ ܓܘ ܕܐܘܐ ܕܦܐ ܕܓܢܐ ܐܬܘܪܝܐ ܐܝܬ ܠܢ ܐܢܫ̈ܐ ܕܚܙܝ ܠܗ ܡܢ ܐܡܪܝܟܐ، ܡܢ ܪܘܣܝܐ، ܡܢ ܐܘܣܬܪܠܝܐ، ܝܘܪܘܦ، ܡܢ ܗܕܟ، ܩܕܪܝ ܝܘܚ ܫܠܡܐ ܡܢ ܠܒܐ ܕܐܬܘܪ ܠܐܟܐ، ܡܢ ܐܬܪܐ ܕܐܬܘܪ ܒܪܘܪ. ܡܐ ܒܥܝܬ ܐܡܪܬ ܩܐ ܕܐܢܝ ܐܢܫ̈ܐ ܫܒܘܩ ܠܗ ܡܕܥܢܘܬܐ ܕܘܝܠܗ ܠܘܟܘܢ؟ ܐܚܪܢܐ ܒܫܝܢܐ ܐܬܐ ܠܘܟܘܢ ܬܡܐ ܗܠ ܐܟܐ، ܪܒܐ ܒܫܝܢܐ ܐܬܐ ܠܘܟܘܢ. ܝܥܢܝ ܚܙܐ ܠܢ ܒܝܘܟܘܢ، ܒܕܐܝܐ ܬܠܬܘܟܘܢ. ܘܝܗܒܢ ܫܠܡܐ ܬܐ ܟܠ ܐܬܘܪ̈ܝܐ ܕܐܝܬ ܓܘ ܟܠ ܕܘܟܢ̈ܐ. ܝܗܒܢ ܫܠܡܐ ܘܗܘܐ ܒܣܝܡܐ ܪܒܐ. ܘܗܡܫܐ ܗܡ ܗܘܐ ܝܥܢܝ ܠܩܕܡܐ ܘܡܬܚܡܢܢܐ ܒܘܬ ܡܠܬ ܕܝܢ ܟܠܗ. ܝܥܢܝ ܬܝܕܚ مثلا ܐܬܘܪ̈ܝܐ ܡܛܘܚ ܡܘܕܝ، ܡܛܘܚ ܦܠܚܚ ܡܛܘܚ. ܝܥܢܝ ܗܘܐ ܡܢ ܕܝܢ. ܘܒܚܕܘܬܘܢ ܐܢ ܐܬܘܪ̈ܝܐ ܕܝܢܐ ܒܕܪ ܡܢ ܐܬܪܐ ܕܐܬܝ ܘܐܬܝ ܚܙܝ ܠܢ ܐܢܐ ܡܬܘ̈ܬܐ؟ ܘܪܒܐ. ܝܥܢܝ ܐܢ ܚܕ ܐܬܘܪܝܐ ܐܬܐ ܡܙܕ ܟܐ ܠܐܟܐ، ܪܒܐ ܪܒܐ ܚܙܚ ܒܝܗ ܕܝܗ. ܪܒܐ، ܝܥܢܝ ܙܘܕܐ ܠܩܝܕܐ. ܝܥܢܝ ܒܐܝܐ ܐܘܪܚܐ ܒܟܝܕܘܬܘܢ؟ ܗܐ. ܗܐ ܒܠܐ، ܒܐ، ܝܥܢܝ، ܗܐ ܒܠܐ، ܒܐ ܚܘܬ، ܗܐ ܒܠܐ، ܝܥܢܝ ܪܒܐ ܒܐ ܚܘܬ ܐܬܝ ܗܘܘ ܐܢܫ̈ܐ ܕܝܢ ܐܬܘܪ̈ܝܐ ܡܢ ܕܘܟܢ̈ܐ ܪܚܩܐ ܐܬܝ ܗܘܘ، ܚܙܝ ܐܘ ܐܬܪܐ ܕܝܢ، ܚܙܝ ܐܢܐ ܡܬܘ̈ܬܐ ܕܝܢ، ܚܙܝ ܡܛܘܠ، ܚܙܝ، ܝܥܢܝ ܓܘ ܕܝܢ ܡܛܘܠܐ، ܝܥܢܝ ܚܙܝ ܚܝܘܬܢ ܡܛܘܠܐ، ܝܥܢܝ ܪܒܐ ܒܐ ܚܘܬ ܐܬܝ. ܪܒܐ ܪܒܐ ܨܦܝܝ. ܒܣܝܡܐ. ܪܒܐ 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 ܛܥܢܢܐ ܕܒܝܢܬܐ ܝܘܚ ܡܢܘܟܘܢ ܡܝܩܪܐ ܐܣܡܥܝܠ، ܘܩܡ ܗܘܝܬܘܢ ܠܢ ܡܢ ܕܐܝܐ ܥܕܢܘܟܘܢ. ܒܣܝܡܐ. ܒܣܝܡܐ. ܒܫܝܢܐ، ܒܫܝܢܐ. ܠܐܟܐ ܟܠܝܐ ܝܘܚ، ܡܝܩܪܐ ܐܣܡܥܝܠ ܒܬ ܡܚܙܐ ܠܢ ܩܐ ܩܘܢ̈ܐ، ܩܕ ܩܢܐ ܩܐ ܩܘܢ̈ܐ، ܝܥܢܝ ܨܝܕ ܩܐ ܩܘܢ̈ܐ، ܘܐܢܐ ܩܐ ܩܘܢ̈ܐ ܝܡܪܝ ܒܣܪܝ ܪܒܐ ܒܣܝܡܐ ܝܠܗ، ܘܗܕܝܐ ܒܕ ܝܗܒܠ ܠܢ ܚܕܟܡܐ ܝܕܥܢܘܬܐ ܒܘܬ ܕܐܟܝ ܨܝܕ ܠܗ ܐܢܐ ܩܐ ܩܘܢ̈ܐ، ܘܕܐܟܝ ܡܢ ܫܘܪܝܐ ܡܫܘܪܐ ܠܗ ܩܢܝܐ ܩܐ ܩܘܢ̈ܐ. ܦܩܕܘܢ. ܐܠܦ ܒܫܝܢܐ. ܐܢܐ ܩܐ ܩܘܢ̈ܐ ܝܠܗ. ܘܐܢܐ ܝܠܝܦܢ ܡܢ ܙܥܘܪܘܬܝ ܝܠܗ ܩܐ ܩܘܢ̈ܐ. ܝܥܢܝ ܐܢ ܠܐ ܗܘܝ ܩܐ ܩܘܢ̈ܐ ܐܒܕ ܒܝܢܝ ܠܐ ܝܣܝܐ. ܝܥܢܝ ܘܠܐ ܚܕ ܝܘܡܐ ܬܐ ܩܘܢ̈ܐ ܠܐ ܩܙܢ. لازم ܗܘܝ ܩܐ ܩܘܢ̈ܐ. ܘܐܢܐ ܩܘܢ̈ܐ ܚܡܠܢ ܒܝܗ ܪܒܐ ܐܢܐ. ܘܢܒܠܢ ܨܝܕܐ مثلا ܕܝܗ ܐܘ ܬܝܦ ܒܝܕܝ، ܐܘ ܕܨܝܕܐ ܝܠܗ. ܐܘ ܢܒܠܢ ܨܝܕܐ ܝܕܘܩܢ ܩܘܢ̈ܐ ܒܝܗ، ܘܥܒܕܢ ܩܪܐ ܒܣܝܡܬܐ ܕܐܬܐ ܦܠܫܐ ܡܢܗ، ܝܐܬܝ ܦܠܫܐ ܩܘܢ̈ܐ مثلا ܡܬܢܝܫܘܐ ܝܐܬܝ ܦܠܫܐ، ܡܚܙܙܐ ܦܠܫܝ ܠܐܟܝ ܓܘ ܢܝܫܐ ܕܘܩܢܝ. ܘܐܢܐ ܐܚܪܢܐ ܙܐ، ܐܢܐ ܙܐ ܚܡܟܐ ܡܢܗ حبيسة ܝܠܗ، ܐܘ ܙܐ ܨܝܕܐ ܝܠܗ. ܘܐܢܐ ܬܪܝ، ܐܢܐ ܕܝܢ ܕܝܩܠܝ، ܐܘ ܙܐ ܨܝܕܐ ܝܠܗ ܚܢܫܝ تقريبا. ܝܥܢܝ ܗܡܫܐ ܐܝܡܢ ܕܐܙܠܬ ܠܨܝܕܐ ܗܘܐ ܩܐ ܩܘܢ̈ܐ، ܝܢ ܝܐܙܠܬ ܚܕ ܚܕ ܓܗܐ ܠܐ ܡܨܬ ܨܝܕܬ ܚܕ ܡܢܕܝ؟ ܠܐ، ܠܐ، ܗܡܫܐ ܠܐ ܡܨܬ ܕܘܩܢ، ܙܐ ܒܬܪ ܠܚܡܬܐ ܝܠܗ. ܙܐ ܒܝܢܐ ܕܘܩܚ، ܙܐ ܒܝܢܐ، ܝܥܢܝ ܟܝܢ ܒܝܢܐ ܠܐ ܕܘܩܚ، ܣܗܡܐ ܪܒܐ ܕܘܩܚ. ܘܐܢܐ ܐܝܟܐ ܡܫܟܚܬ؟ ܥܠ ܓܘ ܛܘܪܐ، ܓܘ ܪܘܠܐ، ܐܝܟܐ ܦܝܫܝ؟ ܓܘ ܛܘܪܐ، ܓܘ ܛܘܪܐ. ܓܘ ܪܫܐ ܕܛܘܪܐ. ܓܘ ܛܘܪ̈ܢܐ، ܗܐ. ܐܘ ܒܪܘܓܐ ܕܝܢ ܘحدود، الحدود تركيا، ܣܚܝܚ. ܩܘܪܒܐ ܕܬܚܘܒܐ ܕܬܘܪܟܝܐ. ܗܐ، ܣܚܝܢܐ الحدود. ܪܚܩܐ ܝܠܗ ܡܐܟܐ ܡܢ ܡܬܘܟܘܢ؟ ܠܐ، ܦܠܓܐ ܣܥܬ. ܐܩܠܐ ܓܘܓܐ. ܐܩܠܐ ܦܠܓܐ ܣܥܬ ܣܚܝܢܐ ܬܡܐ. ܕܘܩܝܢܐ، ܒܣ ܫܢܬܐ ܐܢ ܒܨܪ ܐܢܐ ܬܘܪܟܝܐ ܠܐ ܫܚ ܡܨܬ ܣܚܝܚܝ. ܗܐ. ܩܝܛܐ، ܒܣܬܘܐ، ܒܗܪܐ، ܟܪܝܐ، ܐܝ ܡܝܕܢܐ ܝܠܗ ܥܕܢܐ ܕܨܝܕܐ؟ ܨܝܕܐ ܕܩܘܢ̈ܐ ܐܘܪܙܐ ܒܗܪܝ. ܒܗܪܝ ܝܪܚܐ 3 ܘ4. ܐܢܐ ܬܪܝ ܝܪ̈ܚܐ ܨܝܕܐ ܕܩܘܢ̈ܐ ܝܠܗ. ܘܡܬܡܐ ܕܦܪܩܐ ܕܩܘܢ̈ܐ ܝܠܗ ܨܝܕܐ ܕܩܘܢܬܐ، ܝܪܚܐ ܕ5. ܝܪܚܐ ܕ5. ܐܘܪܙܐ ܝܪܚܐ 3 ܘ4. ܝܪܚܐ ܕ5، ܝܪܚܐ ܕ5. مثلا ܢܒܠܝܢܐ ܩܘܢܬܐ، ܩܘܢܬܐ ܒܩܪܝܐ ܒܬ ܐܬܝ ܩܘܢ̈ܐ ܐܠܐ ܕܝܢ ܢܦܠܝ ܐܦܢ ܕܘܩܚ ܠܗ ܩܘܢܬܐ، ܐܝܬ ܩܘܢܬܐ ܨܝܕܐ، ܐܝܬ ܓܢ ܩܘܢܬܐ ܨܝܕܐ. ܘܐܢܬ ܐܢ ܚܙܝܬ ܠܗ، ܝܕܥܬ ܠܗ ܐܘܪܙܐ ܘܢܩܒܐ ܡܚܕܕܐ؟ ܗܐ، ܒܥܕܢܐ. ܡܘ ܕܐܟܝ ܒܓܘܢܐ، ܒܦܨܠܐ، ܒܓܘܪܘܬܐ ܙܘܙܐ ܕܐܟܝ؟ ܦܨܠܐ ܙܐ، ܬܪܬܝ ܙܐ مثلا ܩܘܢܐ ܐܘܪܙܐ ܝܗܒܐ ܠܗ حياسة ܦܩܠܐ ܕܝܗ. حياسة. ܐܢ. ܐܢ ܙܝܬܐ. ܐܢ ܡܘܕܝ ܝܠܗ ܐܢ ܣܡܘܩܐ؟ حياسة ܐܘ. ܐܢܐ ܝܗܒܐ ܠܗ حياسة ܐܢܐ ܐܘܪܙܐ ܝܠܗ. ܐܘ ܬܪܢܬܐ ܩܠܬܐ. ܐܘ، ܗܝ، ܐܘ، ܗܝ. ܐܘ حياسة، ܗܝ. ܐܘ ܩܘܢܐ، ܢܩܒܐ ܠܐ. ܢܩܒܐ ܠܐ ܝܗܒܐ. ܒܣ ܐܢܐ ܡܪܚܩܐ ܠܐ ܝܕܥܬ ܠܗ ܩܘܪܒܐ، ܝܥܢܝ ܗܪ ܝܕܥܬ ܠܐ، ܒܩܠܐ ܝܕܥܢ ܒܩܠܐ. ܐܕܢ ܩܪܝ. ܐܕܢ ܩܪܝ مثلا ܒܪܚܘ ܩܪܐ ܩܘܢܝ ܩܪܝܐ ܦܢܝ ܩܪܝ ܝܕܥܢ ܩܘܢܬܐ ܘܩܘܢܐ. ܝܕܥܢ ܟܠ ܒܩܠܐ ܝܕܥܚ ܠܗ. ܘܗܕܟܐ ܙܐ ܦܨܠܐ ܙܐ ܝܕܥܚ ܠܗ. ܘܗܡܫܐ ܐܝܬܠܘܟ ܩܐ ܩܘܢܐ ܓܘ ܒܝܬܐ؟ ܝܥܢܝ ܗܡܫܐ ܐܝܬܠܝ ܩܘܢܐ. ܐܒܕ ܩܘܢܐ ܐܒܕ ܠܐ ܚܝܢܢ. ܝܥܢܝ ܠܐ ܝܠܗ ܒܣ ܩܐ ܒܣܪܐ ܒܠܚܘܕ. ܠܐ، ܬܐ ܚܘܡܠܢܐ، ܬܐ ܚܘܡܠܢܐ. ܝܥܢܝ ܗܐ ܒܣܡ ܠܝ ܩܠܝ، ܝܥܢܝ ܙܘܕܐ ܠܩܝܕܐ. ܘܐܦ ܒܣܪܐ ܒܣܡ ܠܘܟܘܢ؟ ܐܦ ܒܣܪܐ ܒܣܝܡܐ ܝܗܒܐ. ܕܐܟܝ ܒܫܠܘܬܘܢ ܣܗܡܐ ܙܘܕܐ ܪܫ ܢܘܪܐ ܒܫܠܐ ܕܐܟܝ؟ ܗܪ ܕܐܟܝ ܒܥܝ ܐܢܫܐ، ܒܥܝ ܐܢܫܐ ܪܫ ܢܘܪܐ، ܒܥܝ ܐܢܫܐ ܒܫܠܐ ܡܚ ܟܣܝܣܐ ܥܝܢܢ. ܘܪܟܝܟܐ ܝܠܗ ܒܣܪܐ ܗܢ ܝܢ ܨܘܒܝܐ ܕܐܟܝ؟ ܠܐ، ܠܐ، ܪܟܝܟܐ ܪܒܐ ܒܣܝܡܐ. ܪܒܐ ܒܘܫ ܒܣܝܡܐ ܡܘܕ ܟܬܝܐ ܗܝ. ܐܢ ܡܚܕ ܟܬܝܐ ܒܣ ܒܘܫ ܒܣܝܡܐ ܝܗܒܐ. ܒܣ ܠܐ ܦܠܛ ܪܒܐ ܒܣܪܐ ܡܢܗ. ܟܡܝ، ܐܚܪܢܐ ܙܥܘܪܐ ܝܠܗ. ܙܥܘܪܐ، ܒܣ ܬܐ ܚܘܡܠܢܐ، ܝܥܢܝ، ܐܝ ܟܐܬܝ ܦܠܫ̈ܐ ܪܒܐ ܚܕ ܡܢ ܐܢܫ̈ܐ، مثلا ܡܘܬܢ ܐܚܘܢܐ ܚܢܐ، ܘܐܬܐ ܠܗ ܐܚܘܢܐ ܛܘܪܐ ܛܠܒܝ ܕܝ ܦܠܫ̈ܐ ܒܝܢ ܙܒܪܝ ܡܫܪܝ ܩܪܝܐ ܘܩܪܝܐ ܘܩܪܝܐ، ܚܕ ܚܢܐ ܒܣܝܡܬܐ ܕܐܢ ܐܢܫ̈ܐ ܡܦܪܫ ܒܝܗ. ܩܠܐ ܒܣܝܡܐ ܗܝ ܦܠܫܐ، ܦܠܫܐ ܘܚܣܬܐ ܦܝܠܐ ܓܘ ܢܝܫܘܗ. ܘܙܡܪ̈ܐ ܙܡܪܝ ܩܐ ܩܘܢ̈ܐ؟ ܝܢ ܗܪ ܠܐ، ܐܢܝ ܒܣ ܩܪܝܐ ܐܝܬ ܠܗ، ܦܢܝ ܝܕܥܝ. مثلا ܝܕܥܝ ܦܠܫܢ ܬܚܙܐ ܙܐ. ܗܝ، ܒܣ ܙܡܪܐ ܐܝܬܢܐ ܝܢ ܒܣ ܗܪ ܐܝ؟ ܠܐ، ܒܣ ܩܪܝܐ، ܒܣ ܩܪܝܐ ܩܪܐ، ܗܝ. ܗܝ. ܪܒܐ ܨܦܝܝ. ܝܐ ܗܠܐ ܒܫܝܢܐ. ܪܒܐ ܪܒܐ ܒܣܝܡܐ. ܒܣܝܡܐ. ܩܐ ܕܐܝܐ ܡܕܥܢܘܬܐ، ܐܦ ܗܘ ܡܢܕܝ ܠܦܠܢ ܡܢܘܟܘܢ. ܒܣܝܡܐ. ܒܣܝܡܐ. ܝܐ ܗܠܐ ܒܫܝܢܐ. ܒܫܝܢܐ. ܒܫܝܢܐ.